ດີໄຊສຸດລ້ຳ ທັນສະໄໝທີ່ສຸດ ຍິ່ງໃຫຍ່ກວ່າສະໜາມບິນສຸວັນນະພູມ. ຄວາມທັນສະໄໝຂອງສະໜາມບິນແຫ່ງໃໝ່ກຳລັງເກີດຂຶ້ນແລ້ວທຸກຄົນ, ນັ້ນກໍຄືສະໜາມບິນອູ່ຕະເພົານັ້ນເອງທຸກຄົນ. ຄລິບທີ່ທຸກຄົນຈະໄດ້ເຫັນຕໍ່ໄປນີ້ ເຮົາມາດູການສ້າງສະໜາມບິນແຫ່ງໃໝ່ຂອງປະເທດໄທ, ນັ້ນກໍຄືສະໜາມບິນທີ່ວ່າທັນສະໄໝທີ່ສຸດ ແລ້ວກໍການດີໄຊ ການອອກແບບ ບອກເລີຍວ່າສຸດໄຮເທັກ ສຸດເທ່ ສຸດລ້ຳສະໄໝທຸກຄົນ. ທຸກສິ່ງທຸກຢ່າງຄືມາລວມໄວ້ຢູ່ທີ່ສະໜາມບິນແຫ່ງນີ້ແນ່ນອນທຸກຄົນ, ນັ້ນກໍຄືອູ່ຕະເພົານັ້ນເອງທຸກຄົນ. ບ່າວພິມຈັດຫາຄລິບມາໃຫ້ທຸກຄົນໄດ້ເບິ່ງວ່າຈະກວ້າງໃຫຍ່ໄພສານ ແລ້ວກະອະລັງການຂະໜາດໄຫນກັບສະຖານທີ່ທີ່ວ່າຈະມີການກໍ່ສ້າງນະທຸກຄົນ, ກໍຄືຢູ່ທີ່ສະໜາມບິນອູ່ຕະເພົານັ້ນເອງທຸກຄົນ. ດຽວກ່ອນຈະໄປຮັບຊົມຄລິບ ທຸກຄົນຂໍກຳລັງໃຈເດີ ຊ່ວຍເບິ່ງໂຄສະນາໃຫ້ຊ່ອງບ່າວພິມແດ່ ແລ້ວກໍຊ່ວຍກົດຕິດຕາມນະທຸກຄົນ. ດຽວມື້ນີ້ມີທັງຫຼາຍສິ່ງຫຼາຍຢ່າງທຸກຄົນ, ການກໍ່ສ້າງ ແລ້ວກໍອຸປະກອນ ຫຼືວ່າເຄື່ອງຈັກກົນຕ່າງໆທີ່ເຂົ້າໄປນີ້ ໂອ້ໂຫ ແມ່ນແຕ່ເຄື່ອງທັນສະໄໝທັງນັ້ນທຸກຄົນ. ດຽວເຮົາໄປດູຄລິບພ້ອມໆກັນເລີຍ, ດຽວພູດໄປຫຼາຍຄົນກໍຄົງຈະບໍ່ເຫັນພາບນະທຸກຄົນ. ໄປ ທຸກຄົນ ນີ້ເລີຍນະ ກໍຄືໂຄງການກໍ່ສ້າງທຸກຄົນ ຢູ່ທີ່ສະໜາມບິນອູ່ຕະເພົານັ້ນເອງທຸກຄົນ. ເຊິ່ງວ່າຫຼາຍຄົນກໍຄົງຈະລໍຖ້ານະ, ຖ້າວ່າສ້າງເສັດມາກໍຄົງຈະໄດ້ໃຊ້ງານກັນແບບ ໂອ້ໂຫ ຮອງຮັບນັກທ່ອງທ່ຽວແດ່ທຸກຄົນ. ນີ້ສະຖານທີ່ທຸກຄົນ, ຈຸດທີ່ວ່າມີການກໍ່ສ້າງທຸກຄົນ. ເຮົາມາດູວິທີການເປີດກັນກ່ອນທຸກຄົນ, ເປີດຕັ້ງແຕ່ມື້ທີ່ວ່າເຂົາເລີ່ມເອົາເຄື່ອງຈັກກົນໜັກແບບເຂົ້າມາເຍອະມາກທຸກຄົນ, ເປັນລົດແມັກໂຄ ແລ້ວກໍລົດເຄນ. ອັນນີ້ເຂົາຮຽກວ່າລົດອະໄລ ລົດທຸບດິນໃຊ່ໄໝທຸກຄົນ, ໃຫ້ມັນແໜ້ນຫັ້ນນະ. ຈະມີທັງຜູ້ໃຫຍ່ຫຼາຍໆຄົນນະໄປຮ່ວມເປີດພິທີທຸກຄົນ. ດ້ານຫຼັງກໍຈະເປັນລົດກົນຈັກ ຫຼືເຄື່ອງຈັກກົນທີ່ວ່າທັນສະໄໝ ແລ້ວກໍໜັກໆທັງນັ້ນເລີຍ ທີ່ວ່າເສີມເຂົ້າມາທຸກຄົນ. ນີ້ ພິທີກໍຈະມີການ ເຂົາຮຽກວ່າອະໄລທຸກຄົນ, ນີ້ເປັນບວງສວງໃຊ່ໄໝ? ນີ້ ຈັດກັນແບບ ໂອ້ໂຫ ຍິ່ງໃຫຍ່ຊະເຫຼືອເກີນທຸກຄົນ. ດ້ານຫຼັງກໍລົດແບັກໂຄລວມກັນ ລຽນແຖວກັນ. ນີ້ ພິທີເປີດທຸກຄົນ, ໂຍນລູກນ້ຳໜັກແບບນີ້ລົງພື້ນດິນນີ້ເລີຍທຸກຄົນນະ. ນີ້ຄືວິທີໃນການເປີດໃນມື້ນັ້ນທຸກຄົນ, ແລ້ວກໍມີການຈຸດພຸ ອະໄລນະ ທີ່ວ່າມັນກະຈາຍອອກມານະທຸກຄົນ. ໂອ້ໂຫ ບໍ່ທຳມະດາແນ່ນອນທຸກຄົນ, ຖ້າວ່າທຳເສັດມາ. ດຽວມື້ນີ້ກໍມີຄລິບພາບສາມມິຕິ ສີ່ມິຕິ ທີ່ວ່າມີການຈຳລອງໃຫ້ທຸກຄົນໄດ້ເບິ່ງແດ່. ດຽວທຸກຄົນກໍຄ່ອຍໆດູໄປພ້ອມກັບບ່າວພິມກັນກ່ອນນະທຸກຄົນ. ນີ້ ມາເລີຍທຸກຄົນ, ພາບມຸມສູງ ສະຖານທີ່ທີ່ວ່າຈະມີການກໍ່ສ້າງສະໜາມບິນອູ່ຕະເພົາ ຫຼືວ່າເປັນສະໜາມບິນທີ່ວ່າຫຼູຫຼາທີ່ສຸດຂອງປະເທດໄທ. ຕອນນີ້ກໍເປັນແບບນີ້ເລີຍທຸກຄົນ, ຕິດກັບທະເລ ສວຍມາກທຸກຄົນ, ວິວດ້ານຂ້າງນະ. ສະຖານທີ່ກໍມີການປັບໜ້າດິນ ແລ້ວກໍມີການ ເຂົາເອີ້ນອະໄລ ຕຳດິນໃຫ້ມັນແໜ້ນຫັ້ນນະທຸກຄົນ, ທຸບດິນເໝືອນລົດເຄນເມື່ອກີ້ຫັ້ນແຫຼະ. ມາທຸກຄົນ ນີ້ເຫັນບໍ່ ອຸປະກອນທີ່ວ່າເອົາເຂົ້າມາແມ່ນແຕ່ເຄື່ອງກົນຈັກທີ່ແບບທັນສະໄໝເລີຍທຸກຄົນ. ອັນນີ້ກໍເປັນລົດທີ່ວ່າຕຳດິນໃຫ້ມັນແໜ້ນນະທຸກຄົນ, ຕຳດິນທຸບດິນໃຫ້ແໜ້ນ ໃຫ້ພື້ນແໜ້ນ ເພາະວ່າດິນນີ້ເຂົາກໍມີການເສີມເຂົ້າມາໃໝ່ເຍອະນະທຸກຄົນ, ຖົມ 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 ຖົມເຂົ້າມາ. ນີ້ເຫັນບໍ່ ເຄື່ອງຕຳກໍຈະເປັນແບບນີ້ເລີຍທຸກຄົນ. ຖືວ່າເປັນການໃຊ້ເຄື່ອງກົນຈັກທີ່ວ່າທັນສະໄໝເຂົ້າມາຊ່ວຍສ້າງສະໜາມບິນແບບໃຫ້ມັນແລ້ວໄວທີ່ສຸດເລີຍນະທຸກຄົນ. ເຫັນບໍ່ ແຕ່ລະຄັນກໍ ໂອ້ໂຫ ຄັນໃຫຍ່ໆທັງນັ້ນເລີຍ ບິກໆທັງນັ້ນເລີຍທຸກຄົນ. ນີ້ຄືສະໜາມບິນທີ່ວ່າຈະກຽມລໍຖ້າຮັບນັກທ່ອງທ່ຽວໃນອະນາຄົດຂອງປະເທດໄທນະທຸກຄົນ, ເພາະວ່າສະໜາມບິນສຸວັນນະພູມກໍແຕ່ລະວັນກໍເຍອະແຍະມາກມາຍຢູ່ແລ້ວ ກັບການຮັບເອົານັກທ່ອງທ່ຽວຈຳນວນຫຼາຍແສນຄົນໃນແຕ່ລະວັນນະທຸກຄົນ. ຖ້າວ່າຈຸດນີ້ສ້າງເສັດ ກໍຄົງຈະເປັນອີກຕື່ມສະຖານທີ່ໜຶ່ງ. ເຂົາບອກວ່ານີ້ຄືຢູ່ໃກ້ກຸງເທບແຮງນະ, ຢູ່ໃກ້ກຸງເທບ ແລ້ວກະເປັນສະໜາມບິນທີ່ວ່າຕິດທະເລທີ່ວ່າສວຍງາມກັນເລີຍ. ນີ້ທຸກຄົນ ມີການຂຸດດິນ ແລ້ວກໍບາງຈຸດກໍເຂົາຈະມີການສ້າງເທຄອນກຣີດເປັນຊ່ອງທາງເລນໄປຮຽບຮ້ອຍນະທຸກຄົນ, ຫຼາຍທີ່ກັນເລີຍ. ລົດທີ່ນຳເຂົ້າມາທຸກຄົນ, ເຄື່ອງກົນຈັກລົດທີ່ວ່ານຳເຂົ້າມາກໍນີ້ແຫຼະນະ, ມີຫຼາກຫຼາຍສີ. ເປັນເຄື່ອງຈັກທີ່ວ່າທັນສະໄໝຫຼາຍ ເພື່ອຈະເລັ່ງລີບທຳໃຫ້ມັນເສັດໂດຍເລັວ. ດຽວຫຼາຍຄົນກໍຄົງຈະລໍຖ້າແບບໃຈຈົດໃຈຈ່ອນະທຸກຄົນ. ເຫັນບໍ່? ນັກວິຊາການເຂົາກໍໄດ້ອອກມາເດີນສຳຫຼວດ ມາດູຈຸດທີ່ວ່າມີການຕິດຕັ້ງ ຮຽກວ່າອະໄລທຸກຄົນ? ຕົວນີ້ບ່າວພິມກໍບໍ່ຮູ້ນະ. ແລ້ວກໍນອກຈາກນັ້ນກໍຍັງມີຄົນງານທີ່ວ່າພ້ອມທີ່ວ່າຈະລຸຍງານຊ່ວຍນະທຸກຄົນ, ພ້ອມທີ່ຈະລຸຍງານຊ່ວຍນີ້ ເຂົາກໍຈະເລີ່ມມີການແບບປະຊຸມກັນນະ. ນີ້ເລີຍທຸກຄົນ, ທຸກຄົນກໍພ້ອມແຮງ, ຄົນງານວິຊາການທີ່ພວກເຂົາຈະມາລຸຍສ້າງສະໜາມບິນແຫ່ງໃໝ່ຂອງປະເທດໄທໃຫ້ແລ້ວເສັດ ແລ້ວກໍໄດ້ມາດຕະຖານທີ່ສຸດ. ເຂົາບອກວ່ານີ້ອາດຈະເປັນສະໜາມບິນທີ່ວ່າໃຫຍ່ກວ່າສຸວັນນະພູມນະ ຫຼາຍເທົ່າ, ກໍບໍ່ຮູ້ວ່າຈະໃຫຍ່ແຄ່ໄໜ. ແຕ່ວ່າຮູບຊົງການອອກແບບນະທຸກຄົນ, ການດີໄຊການອອກແບບກໍຖືວ່າຫຼູຫຼາຫຼາຍ. ລົດດຳທຸກຄົນທີ່ວ່າມາລໍປະຈຳການ ກໍຖືວ່າທຸກຢ່າງກໍຄືແບບໃສ່ເຄື່ອງໃໝ່ທັງໝົດເລີຍນະທຸກຄົນ. ລົດແມັກໂຄ ລົດດຳ ນີ້ທີ່ວ່າຈອດລໍຖ້າຂົນດິນ ຂົນຫີນ ຂົນຊາຍ ລໍປະຈຳການ ລໍຖ້າຢູ່ແລ້ວ. ຄັນໃໝ່ໆທັງນັ້ນເລີຍ, ຄົງຈະແບບເປີດຕົວທັງນັ້ນເລີຍນະ, ເປີດຕົວລົດທຸກຄັນ. ລົດແມັກໂຄທີ່ຈອດດ້ານຫຼັງຕອນຊ່ວງຕົ້ນຄລິບ ກໍຖືວ່າຍັງໃໝ່ໆທັງໝົດທຸກຄົນ. ນີ້ ອັນນີ້ກໍລົດ ລຸ້ນນີ້ບ່າວພິມກໍບໍ່ເຄີຍເຫັນທຸກຄົນ. ມັນເຂົາວ່າເປັນລົດຕີດິນ ແບບມັນເປັນຕີດິນທີ່ວ່າທຳໃຫ້ດິນຈະແໜ້ນໄວທີ່ສຸດ ແລ້ວກໍປະຢັດເວລາຫຼາຍທີ່ສຸດທຸກຄົນ. ເຫັນບໍ່? ມັນເປັນເໝືອນກັບວ່າ ຊົງເໝືອນກັບດອກໄມ້ນະທຸກຄົນ, ເປັນຮູບ ເວລາໃຊ້ງານກໍເປັນແບບນີ້ເລີຍທຸກຄົນ ເຫັນບໍ່? ມັນຈະທຸບດິນແບບນີ້ໄປເລື້ອຍໆ ທຸບດິນຕີດິນໃຫ້ແໜ້ນ. ຖືວ່າລົດແຕ່ລະຄັນທີ່ນຳເຂົ້າມານີ້ກໍແບບ ໂອ້ໂຫ ບໍ່ໃຫ້ເວົ້າເລີຍນະ, ເປັນເຄື່ອງຈັກໜັກໆທັງນັ້ນແຫຼະທຸກຄົນ, ຄືທີ່ທຸກຄົນໄດ້ເຫັນເລີຍ. ແລ້ວກໍເປັນສິ່ງທີ່ບ່າວພິມກໍບໍ່ເຄີຍເຫັນມາກ່ອນ. ນີ້ ເວລາຕຳດິນຕີດິນກໍຈະເປັນແບບນີ້ທຸກຄົນ, ມັນຈະແໜ້ນເລັວທີ່ສຸດ ເຂົາບອກແບບນັ້ນນະ ຢູ່ໃນຄລິບທຸກຄົນ. ເໝືອນກັບວ່າເປັນອຸປະກອນເສີມໃສ່ກັບລົດແທັກເຕີນະທຸກຄົນ, ແຕ່ວ່າເປັນລົດແທັກເຕີຂະໜາດຍັກ ມີປະມານແປດລໍ້ ໃຫຍ່ແຮງທຸກຄົນ. ໂອ້ໂຫ ຄວາມທັນສະໄໝກັບການໃສ່ອຸປະກອນເສີມເຂົ້າມາ. ດຽວທຸກຄົນກໍຈະໄດ້ເຫັນພາບຈຳລອງເປັນພາບ 3D 4D ນະທຸກຄົນ, ໃນການເປັນແຜນຈຳລອງທຸກຄົນ. ນີ້ ພາບຈຳລອງສະໜາມບິນຈຸດເມື່ອກີ້ເລີຍທຸກຄົນ, ຈະເປັນປະມານນີ້. ຖືວ່າຫຼູຫຼາທີ່ສຸດ ແລ້ວກໍທັນສະໄໝ ລ້ຳສະໄໝສຸດໆທຸກຄົນ ເຫັນບໍ່? ແຕ່ລະທີ່ນີ້ກໍແມ່ນໂຊນຂອງສະໜາມບິນນະທຸກຄົນ, ຈຸດທີ່ວ່າມີທີ່ຈອດເຄື່ອງບິນ ແລ້ວກໍມີອາຄານຫຼາກຫຼາຍ ແລ້ວກໍມີຣັນເວທີ່ວ່າສະໜາມບິນບິນລົງນະທຸກຄົນ, ມີເຄື່ອງບິນບິນລົງ. ໂອ້ໂຫ ບ່າວພິມດູແລ້ວຄ້າຍໆກັບ ດູດ້ານບົນທຸກຄົນ ຄ້າຍໆກັບ ເປັນເໝືອນກັບປີກເຄື່ອງບິນນະ ການອອກແບບດີໄຊ, ແຕ່ວ່າມັນເໝືອນກັບຢູ່ໃນໂລກແຫ່ງອະນາຄົດເລີຍ. ຖ້າວ່າທຳເສັດໄດ້ຕາມແບບທີ່ວ່າອອກແບບໄວ້ທຸກຄົນ ເຫັນບໍ່? ລານຈອດລົດ ສະຖານທີ່ກວ້າງຂວາງໄພສານ. ເມື່ອກີ້ຫຼາຍຄົນເຫັນດິນເນື້ອທີ່ກໍອາດຈະເບິ່ງຄືວ່າແຄບນະທຸກຄົນ ເຫັນບໍ່? ດູວ່າແຄບ ແຕ່ທີ່ຈິງບໍ່ໄດ້ແຄບເລີຍທຸກຄົນ. ກວ້າງໃຫຍ່ໄພສານ ຄືແບບຈຳລອງທີ່ວ່າອອກມາເມື່ອກີ້ຫັ້ນແຫຼະ. ໄດ້ເຫັນແລ້ວກໍຄົງຈະ ໂອ້ໂຫ ວ້າວແຮງທຸກຄົນ. ຄວາມທັນສະໄໝຈະມາລວມກັນໄວ້ຢູ່ທີ່ນີ້ ກັບສະໜາມບິນແຫ່ງໃໝ່ອູ່ຕະເພົາ ທີ່ວ່າກໍ່ສ້າງໄປຫຼາຍ ຄືບໜ້າໄປຫຼາຍແລ້ວນະທຸກຄົນ. ນີ້ ຂັ້ນຕອນການກໍ່ສ້າງກໍຈະເປັນປະມານນີ້ທຸກຄົນ. ມີລົດເຄນຢູ່ໄກໆ ນູ້ນທຸກຄົນ ເຫັນບໍ່? ກຳລັງທຳງານຢູ່ກັບຄົນງານ. ຖືວ່າພື້ນດິນໜ້າດິນກໍມີການປັບຮຽບຮ້ອຍແລ້ວນະ, ໜ້າຈະເຂົ້າທີ່ເຂົ້າທາງມາແຫຼະ. ຕໍ່ໄປກໍຄົງຈະເປັນການເລີ່ມວາງແຜນລົງເສົາ ເສົາເຂັມ ເສົາອະໄລສັກຢ່າງນະ. ລໍຖ້າເບິ່ງວ່າສ້າງເສັດມາແລ້ວຈະເວີວັງອະລັງການນະທຸກຄົນ, ແລ້ວກໍຈະມີຄວາມທັນສະໄໝ ຮອງຮັບນັກທ່ອງທ່ຽວໄດ້ຈັກກີ່ລ້ານຄົນ ກີ່ແສນຄົນໃນແຕ່ລະວັນທຸກຄົນ. ຍິ່ງໃຫຍ່ແນ່ນອນຢູ່ແລ້ວ ເພາະວ່າໃຫຍ່ກວ່າສະໜາມບິນສຸວັນນະພູມນະທຸກຄົນ. ນີ້ແຫຼະ ງົບປະມານ ດຽວບ່າວພິມຂໍເອົາຄລິບຕໍ່ໄປກໍແລ້ວກັນນະ. ຖ້າວ່າເລີ່ມມີການສ້າງໄປແລ້ວກ້າວໜ້າຂຶ້ນໄປເຍອະ ດຽວບ່າວພິມຈະເອົາງົບປະມານມາໃຫ້ດູວ່າສ້າງສະໜາມບິນແຫ່ງນີ້ນີ້ໃຊ້ງົບປະມານເທົ່າໃດທຸກຄົນ ແລ້ວກໍຈະເສັດປີໃດເດືອນໃດ. ລໍຖ້າຕິດຕາມທຸກຄົນ. ນີ້ກໍເປັນຄລິບການເລີ່ມຕົ້ນນະ ເຊິ່ງວ່າມີການວາງແຜນອອກແບບມາຫຼາຍປີແລ້ວ, ເລີ່ມຕົ້ນສ້າງ ແລ້ວກໍປັບໜ້າດິນໄປ ຄືບໜ້າໄປເຍອະມາກນະທຸກຄົນ. ປະມານນີ້ທຸກຄົນ ກັບສິ່ງທີ່ເກີດຂຶ້ນນະ. ມື້ນີ້ກັບບ່າວພິມຂໍນຳສະເໜີເລື່ອງຂອງສະໜາມບິນຂອງປະເທດໄທ ກັບສະໜາມບິນທີ່ວ່າທັນສະໄໝ ລ້ຳສະໄໝທີ່ສຸດໃນອະນາຄົດ ທີ່ວ່າກຳລັງຈະມີການກໍ່ສ້າງ ທີ່ວ່າມີການກໍ່ສ້າງຢູ່ແລ້ວ ໃກ້ໄປຫຼາຍຂັ້ນຕອນແລ້ວນະທຸກຄົນ. ບໍ່ວ່າຈະເປັນເລື່ອງຂອງການນຳເຄື່ອງກົນຈັກໜັກທີ່ວ່າທັນສະໄໝ ແລ້ວກະການປັບພື້ນຜິວດິນນະ ປັບທຸກສິ່ງທຸກຢ່າງໃຫ້ທີ່ວ່າຢູ່ໃນສະຖານທີ່ທີ່ມີການກໍ່ສ້າງທຸກຄົນ. ຜູ້ໃດຢູ່ໄກກໍຄອມເມັນບອກພິມກັນໄດ້ທຸກຄົນວ່າຕອນນີ້ເປັນຍັງໄງກັນບ້າງ ຫຼືວ່າປະຊາຊົນແຖວໃດທີ່ວ່າກາຍໄປເຫັນ FC ທ່ານໃດກາຍໄປເຫັນກໍຄອມເມັນບອກພິມກັນໄດ້ທຸກຄົນ. ຂອບຄຸນຫຼາຍໆທຸກຄົນທີ່ຢູ່ກັບຄຸນພິມ, ຂອບຄຸນທີ່ວ່າຊ່ວຍດູໂຄສະນາ ແລ້ວກໍກົດຕິດຕາມ ກົດໄລ ກົດແຊນະທຸກຄົນ. ຂອບຄຸນຫຼາຍໆເດີ. ບາຍບາຍ.